ນະ ນີ້ລະ ຜູ້ໃຫຍ່ດີ ເດັກກໍງາມຕາມເຫຼົ່າກໍ ຜູ້ໃຫຍ່ບ້າ ເດັກກໍບໍ່ພໍໆກັນ. ເດັກວັນນີ້ຄືຜູ້ໃຫຍ່ນີ້ ພະກໍຖືວ່າທຳມະດາ ແມ່ນໄຫ້ ແມ່ນຮ້ອງ ແມ່ນດື້ ກໍສືບສາສະໜາມານະ ຄືຈັ່ງຫຼວງພໍ່ ຫຼວງປູ່ ຫຼວງພີ່ ຫຼາຍໆຮູບນັ້ນນະ ຍາດໂຍມຜູ້ເຄີຍທຳບຸນສຸນທານ ພໍ່ແມ່ລ່ວງລັບໄປແລ້ວ ກໍສືບສານຕໍ່ ຜູ້ເຂົ້າມານີ້ກໍລ້ວນວ່າພໍ່ແມ່ປູ່ຍ່າຕາຍາຍເນາະ ໃກ້ຊິດພຸດທະສາສະໜານະ ໄດ້ລູກຊາຍກໍສົ່ງເຮົາບວດ ໄດ້ລູກສາວກໍແມ່ນໄປທຳການທຳງານ ກໍອອກລູກອອກຫຼານມາກໍຮັກສາສາສະໜາ ຢູ່ຊົງຄ້ຳຊູນະ ຢູ່ໃນຫຼັກອັນພຸດທະບໍລິສັດສີ່ນະ ພິກສຸ ພິກສຸນີ ອຸບາສົກ ອຸບາສິກາ ນີ້ລະ ສາສະໜາເຮົາຢູ່ຢັ້ງຢືນຍາວມາເຖິງ 2500 ກວ່າປີກັນນີ້ນະ ມີທັງພະ ທັງຈົວ ທັງອຸບາສົກ ອຸບາສິກາ ໃກ້ຊິດນະ ໃກ້ຊິດຄຸ້ນເຄີຍ ຈົນວ່າມາຮັກສາສາສະໜາ ຄູ່ມື້ນີ້ກໍຫ່າງໄປເດ້ເນາະ ຫ່າງໄປຕາມລຳດັບ ພໍ່ແມ່ກໍຟ້າວນຳການນຳງານ ນຳກິນນຳຢາກນະ ມາວັດບໍ່ໄດ້ກັນ ດົນໆໃສ່ບາດ ບາງຄົນກໍໃສ່ບາດບໍ່ໄດ້ມາວັດ ບາງຄົນກໍດົນໆໄດ້ມາພໍ້ວັດເທື່ອໜຶ່ງ ລູກກໍຢູ່ຄົນລະທີບລະແດນນະ ກໍຍັງພໍ່ແມ່ໄປຫາກິນຕ່າງເມືອງ ກໍສົ່ງລູກສົ່ງຫຼານໃຫ້ພໍ່ແມ່ລ້ຽງນະ ຄັນລ້ຽງເອງກໍບໍ່ໄຫວ ໜີ້ສິນຫຼາຍນະ ກໍເລີຍວັດວາອາຮາມ ຜູ້ເຖົ້າແທນທີ່ຈະໄດ້ມາວັດຈັງຫັນ ເຂົ້າວັດຟັງທຳ ຄືສະໄໝກ່ອນຢ່າງໜ້ອຍກໍເຈັດມື້ປູກ ລ້ຽງລູກເນາະ ມື້ແປດປູກຕົ້ນໂພ ໝາຍຄວາມວ່າເຈັດມື້ນີ້ທຳການທຳງານ ມື້ວັນສິນກໍເຂົ້າວັດຟັງທຳ ແຕ່ກ່ອນເປັນຈັ່ງຊັ້ນ ຄູ່ມື້ນີ້ມາບໍ່ໄດ້ປານນັ້ນ ລູກຫຼານເປີດອູ່ໃຫ້ນະ ບໍ່ແມ່ນອູ່ລົດ ອູ່ລູກອູ່ຫຼານນະ ຍາກ ຄືຈັ່ງຫຼາຍຄົນນີ້ແຫຼະນະ ຄືຜູ້ໃຫຍ່ບ້ານເຮົາ ຄັນບໍ່ຄາຫຼານນີ້ມາແລ້ວເດ້ເນາະ ມາຈັງຫັນລະນີ້ ຊິໄດ້ຍິນຢູ່ນີ້ ມາຈັງຫັນດຽວນີ້ຄາຫຼານ ຫຼານສາວນ້ອຍກໍເລີຍມາບໍ່ໄດ້ ໃສ່ບາດ ໃສ່ບາດຄູ່ມື້ຢູ່ ແຕ່ວ່ານີ້ລະ ຄືເຫັນຊັດມາບໍ່ໄດ້ ກໍເລີຍນັ້ນນະ ໃຈມາ ແຕ່ວ່າກາຍບໍ່ມານະ ບາງຄົນກໍມາທັງກາຍ ມາທັງໃຈ ບາງຄົນກໍກາຍບໍ່ມາ ໃຈມາ ບາງຄົນກໍກາຍມາ ໃຈບໍ່ມາ ໝາຍຄວາມວ່າກາຍໃຈບັນຈິດນຳລູກນຳຫຼານນຳບ້ານນຳເຮືອນນະ ຈັ່ງຊີ້ກໍມີນັ້ນນະ ຄືຄວາມປ່ຽນແປງຂອງໂລກ ທາງພະກໍເຂົ້າໃຈຢູ່ດອກນະ ທາງພະເຂົ້າໃຈ ຈັ່ງວ່າຄູ່ມື້ນີ້ກໍເລີຍເຂົາເຈົ້າມີອາຫານນະ ໃສ່ ແຕ່ກ່ອນນີ້ໃສ່ເຂົ້າເນາະ ວ່າບວດແລກໆນະ ໃສ່ເຂົ້າເຕັມບາດ ຍາດໂຍມກໍມາຈັງຫັນ ບາດຄູ່ມື້ນີ້ບໍ່ໄດ້ມາວັດ ໃສ່ອາຫານພ້ອມກັບເຂົ້າຮຽບຮ້ອຍເລີຍ ບາງຄົນບໍ່ມີເຂົ້າບໍ່ມີອາຫານ ໃສ່ປັດໄຈ ນີ້ແຫຼະ ຈັ່ງວ່າໃນວິໄນເພິ່ນກໍຫ້າມພະບໍ່ໃຫ້ຮັບເງິນຮັບທອງ ບໍ່ໃຫ້ຍິນດີໃນເງິນໃນທອງ ບາດຍາດໂຍມກໍເລີຍບໍ່ໄດ້ມາ ເບິ່ງຄວາມຈຳເປັນ ບໍ່ໄດ້ມາ ເຂົ້າກໍບໍ່ໄດ້ໃສ່ ອາຫານກໍບໍ່ມີ ກໍເລີຍເອົາປັດໄຈໃສ່ ນີ້ສ່ວນໜຶ່ງ ເພາະວ່າໃຫ້ພິກສຸນີ້ໄປແປຮູບເອງຫັ້ນນະ ພິກສຸບໍ່ຫຼົງ ຫຼົງໃນລາບສັກກາລະກໍບໍ່ເສຍດອກເນາະ ຄືໝາຍວ່າຮັບແລ້ວກໍສະຫຼັດອອກໄປ ວິທີແກ້ບັນຫາອັນອາບັດທຸກຢ່າງ ຮັບ ແຕ່ວ່າຢາກໃຫ້ມັນບໍ່ມີອາບັດ ຄືຮັບມາແລ້ວກໍບໍລິຈາກ ຫຼືວ່າຊ່ອຍເຫຼືອ ຄັນແມ່ນໄດ້ມາ 10 20 ກໍໃຫ້ແມ່ຄົວ ຫຼືວ່າແມ່ອອກດູແລກັນ ຊື້ອາຫານ ຫຼືວ່າເຄື່ອງປັດໄຈສີ່ ອາຫານ ເຄື່ອງນຸ່ງຫົ່ມ ທີ່ຢູ່ອາໄສ ຢາຮັກສາໂລກ ນີ້ນະ ຈັ່ງວ່າມັນປ່ຽນແປງໄປ ບາງຄົນກໍບໍ່ເຂົ້າໃຈ ມັນໃຊ້ເງິນເພິ່ນ ເພິ່ນບໍ່ໄດ້ມາ ມັນກໍເລີຍໃຊ້ ແລ້ວແຕ່ພະຄຸນເຈົ້າຊິໄປແປເປັນອີ່ຫຍັງກໍໄດ້ ໃນປັດໄຈສີ່ ປັດໄຈແປວ່າເຄື່ອງຍັງໃຫ້ຊີວິດເປັນໄປ ຊ່ອຍທັງອາຫານ ເຄື່ອງທີ່ຢູ່ອາໄສ ຢາຮັກສາໂລກ ອາຫານ ເຄື່ອງນຸ່ງຫົ່ມ ທີ່ຢູ່ອາໄສ ຢາຮັກສາໂລກ ນີ້ນະ ຄັນເຈີພະຄຸນເຈົ້າ ຄັນຜູ້ສະຫຼາດກໍຄືອັນນັ້ນນະ ໄດ້ມາກໍສະຫຼັດອອກ ຍິນດີໃນປັດໄຈສີ່. ອັນຍິນດີໃນເງິນໃນທອງກໍຜິດອີກ ບໍ່ວ່າແຕ່ຈັບຄົນ ບໍ່ຈັບ ແຕ່ຜູ້ອື່ນນັ້ນເຈັບໄປກໍຍິນດີໃນເງິນໃນທອງກໍຜິດອີກ. ຄັນຍິນດີໃນປັດໄຈສີ່ກໍບໍ່ຜິດ ບາດຕ້ອງສະຫຼັດຈິດຈັ່ງຊີ້ ທີ່ໃຫ້ມາ 100 200 ຫຼື 1000 2000 ເປັນເທົ່າໃດກໍຊ່າງ ຄັນແປເປັນສາລາກຸຕິຈັ່ງຊີ້ ເຮົາຍິນດີໄດ້ ແປເປັນພື້ນດິນ ຄືຈີວອນ ອາຫານ ເຄື່ອງນຸ່ງຫົ່ມ ເຄື່ອງນຸ່ງຫົ່ມ ທີ່ຢູ່ອາໄສ ຢາຮັກສາໂລກ ຍິນດີໃນສ່ວນນັ້ນ ຈັ່ງຊິບໍ່ຜິດ ພົ້ນຈາກອາບັດໄດ້. ນີ້ລະຄວາມປ່ຽນແປງກັນ ທັງພະກໍເຂົ້າໃຈນະ ໂຍມກໍເຂົ້າໃຈ ທັງເຮົານີ້ບໍ່ທັນໄດ້ຫ່າງ ບໍ່ທັນໄດ້ເຫີນກັນ ກໍພະຍາຍາມສະໜັບສະໜູນກິດຈະກຳຕ່າງໆ ໂດຍສະເພາະວັນພະ ພາລູກພາຫຼານມາ ຄັນບໍ່ໄດ້ມາກໍພາລູກພາຫຼານໃສ່ບາດຢູ່ບ້ານນະ ຢ່າງເຢັນໄປບ້ານ ລູກຫຼານແຕກຫຍາບໆນີ້ ຢູ່ຂ້າງໆ ທັງຍາດທັງຫຼານນ້ອຍ ທັງລູກບ້ານຢູ່ຂ້າງ ລູກແມ່ອອກກັນ ຫຍັງກໍລືມຊື່ກັນ ຜູ້ໃດກໍຢູ່ຂ້າງໆເພິ່ນ ວັນລີ ທັງວັນລີ ທັງລູກວັນລີ ສີ່ຫ້າຄົນແຕກຫຍາບໆ ໃສ່ບາດກໍຈັບມືໃສ່ ປຶກໄປຈັ່ງຊີ້ລະນະ ມັນຈົກເຂົ້າບໍ່ເປັນກໍເອົາມືມັນພາຈົກ ຈົກຂຶ້ນມາແລ້ວກໍເຂົ້າບໍ່ທັນເຖິງບາດ ເອົາມາແຫນກ່ອນ ແລ້ວກໍຄ່ອຍບອກໄປນະ ແຫນກ່ອນ ລາງເທື່ອກໍຄາປັ້ນຢູ່ຫັ້ນ ກໍເປັນທຳມະຊາດຢ່າງໜຶ່ງ ຄ່ອຍຝຶກຄ່ອຍຫັດເນາະ ຕໍ່ໄປກໍຫຼັງຈາກນັ້ນກໍຄ່ອຍຄຸ້ນຄ່ອຍຊິນໄປນຳ ບໍ່ໄດ້ໃສ່ບາດບໍ່ເປັນຕາຢູ່ແລ້ວ ບາດມັນຄຸ້ນຊິນໄປ ນັ້ນລະ ແມ້ແຕ່ລູກຊາຍຂອງອະນາຖະບິນທິກາເສດຖີນີ້ກໍຍັງບໍ່ຍິນດີ ບໍ່ສັດທາໃນພຸດທະສາສະໜາ ຊື່ຫຍັງ ເຂມມະກະນະ ເປັນ ອັນຄູ່ມື້ວ່າເພບອຍນັ້ນນະ ແນວລູກເສດຖີຫຼານເສດຖີເນາະ ມີແຕ່ກິນແຕ່ຫຼິ້ນແຕ່ທ່ຽວ. ທີນີ້ຜູ້ເປັນພໍ່ນີ້ກໍຄືເປັນຄົນໃຈບຸນສຸນທານຢູ່ແລ້ວ ຜູ້ມີກ້ອນເຂົ້າເພື່ອຄົນໄມ່ມີທີ່ເພິ່ງນະ ຄວາມໝາຍກໍໄດ້ ອະນາຖະບິນທິກາເສດຖີກໍໄດ້ ນັ້ນລະ ລູກເພິ່ນເປັນຄົນເພບອຍ ມັກທ່ຽວມັກຫຼິ້ນ ບາດເພິ່ນກໍເລີຍຈ້າງລູກໄປຟັງເທດນະ ລູກກໍໄປນະ ຢາກໄດ້ເງິນເນາະ ໄປຟັງເທດ ເຂົ້າວັດ ແມ່ນບໍ່ຮູ້ຫຍັງກະ ຍາມມື້ແລງມາຮັບ ຂໍໃຫ້ເຂົ້າວັດຟັງທຳຈາກພຸດທະເຈົ້າ ແລ້ວກໍມາຮັບເງິນນຳພໍ່ວ່າ ດີໃຈແລ້ວເນາະ ໄປຟັງ ໄປເຂົ້າວັດກໍໄດ້ເງິນ ໄດ້ບໍ່ໜ້ອຍເດ້ 1000 ກະຫະປະນະກໍຫຼາຍນະ. ເຂົ້າໄປວັດກໍໄປນັ່ງພຸ້ນແຫຼະ ໄປລີ້ນອນຢູ່ພຸ້ນແຫຼະ ຄືຈັ່ງໝ່ອງພຸດທະເຈົ້າສະແດງທຳຢູ່ນີ້ ຢູ່ເຊຕະວັນເນາະ ເພິ່ນກໍໄປລີ້ນອນຢູ່ທາງອື່ນນັ້ນເນາະ. ຫຼັງຈາກນັ້ນ ແມ່ອອກແມ່ຕົນກັບບ້ານກັບຊ່ອງ ເພິ່ນກໍກັບມາ ພໍ່ຖາມວ່າໄປວັດບໍ່ໄປ ເພິ່ນກໍໄດ້ເງິນ ເພິ່ນວ່າໄປກໍຄືມາຮັບເງິນ ສອງມື້ກໍ ພໍ່ກໍຈ້າງໄປອີກ ສາມມື້ ເອົາຊີ້ ພໍ່ຊິໃຫ້ຫຼາຍກວ່າເກົ່າ ບາດມື້ທີສາມນີ້ ຟັງແລ້ວກໍຈຳມາເວົ້າໃຫ້ພໍ່ຟັງແດ່ ຈັກບົດໜຶ່ງກໍໄດ້ ບໍ່ຕ້ອງຫຼາຍ ພໍ່ຊິໃຫ້ເພີ່ມຫຼາຍກວ່າເກົ່າ ຈາກ 1000 ກະຫະປະນະນີ້ເປັນ 5000 ເລີຍບາດນັ້ນ. ເພິ່ນກໍມາແລ້ວ ມາໄດ້ເງິນງ່າຍປານນີ້ກໍມາແລ້ວເນາະ ມາກໍຕັ້ງໃຈຟັງແລ້ວ ມັນຊິໄດ້ເງິນຫຼາຍກວ່າເກົ່ານະ ນັ່ງຢູ່ຕໍ່ໜ້າໝູ່ ພຸດທະເຈົ້າເພິ່ນກໍຮູ້ແລ້ວວ່າ ໝໍນີ້ມັນເຂົ້າຂ່າຍຄືພະຍານເພິ່ນຊິເຖິງທຳ ຊິບັນລຸທຳນັ້ນນະ ພໍສະແດງໄປ ເພິ່ນກະນີ້ລະ ເພິ່ນມີບຸນຍະລິດ ອິດທິລິດ ປາຕິຫານເນາະ ເພິ່ນຊິເຮັດຈັ່ງໃດກໍໄດ້ ກໍເລີຍເຮັດໃຫ້ນາຍນີ້ ເຂມມະກະນີ້ຈຳບໍ່ໄດ້ ເທດໄປຜູ້ອື່ນນີ້ເຖິງທຳ ບັນລຸທຳເບິດ ແຕ່ວ່າຜູ້ຢູ່ທາງໜ້າຈຳບໍ່ໄດ້ ເພິ່ນເວົ້າໄປກໍຈຳບໍ່ໄດ້ ຕັ້ງໃຈເທົ່ານັ້ນແຫຼະບາດ ເພາະວ່າຄິດໃຈໜຶ່ງ ມັນຈະຄິດວ່າຊິໄປເອົາເງິນນຳພໍ່ນະ ກໍຊິຈຳສັ້ນໆ ຈັກບົດໜຶ່ງ ໄປເອົາເງິນນຳພໍ່ ຕັ້ງໃຈຈຳກໍຈຳບໍ່ໄດ້ ໝູ່ບັນລຸທຳທາງຫຼັງ ສອງສາມເທື່ອ ເພິ່ນສອງສາມເທື່ອກໍຍັງຈຳບໍ່ໄດ້ ເອົາໄປເອົາມາກໍຕັ້ງໃຈຄັກໆ ບາດ ບໍ່ສົ່ງຈິດໄປທາງອື່ນນະ ພຸດທະເຈົ້າສົ່ງກະແສສຽງມາ ຕັ້ງໃຈຟັງທຸກຄຳ ມາພິຈາລະນາ ປາກົດວ່າ ຟັງທຳພຸດທະເຈົ້າກໍເຂົ້າເຖິງຈິດເຖິງໃຈ ເພາະວ່າຄວາມຕັ້ງໃຈ ເຕັມໃຈ ຕັ້ງໃຈ ເຂົ້າໃຈນະ ຕາມຫຼັກອິດທິບາດສີ່ນະ ແຕ່ລາວບໍ່ຮູ້ຫຼັກດອກຕາມເລື່ອງ ເພາະວ່າຢາກໄດ້ເງິນຢ່າງດຽວ ຕັ້ງໃຈ ແຂງໃຈ ເຕັມໃຈ ເຂົ້າໃຈ ບັນລຸທຳແລ້ວກໍ ໂອ້ ເປັນຈັ່ງຊີ້ເອງ ກໍຍ້ອນພໍ່ຢາກໃຫ້ມາເຂົ້າວັດຟັງທຳ ພຸດທະເຈົ້າສະແດງມີເຫດມີຜົນ ທຸກສິ່ງທຸກຢ່າງເນາະ ເປັນກ່ອນທີ່ເກີດຈັ່ງນັ້ນ ຕ້ອງມີສິ່ງນີ້ ສິ່ງນີ້ມີ ສິ່ງນີ້ຈຶ່ງມີນະ ຕາມຫຼັກກົດຂອງອິດຖະປັດຈະຍະຕານະ ສຸດທ້າຍຈິດສະຫວ່າງໄສວ ໂອ້ ບໍ່ເຄີຍພົບພໍ້ ດວງໃຈໃສສະຫວ່າງ ປອດຈາກຄວາມທຸກ ພັງທະລາຍລົງນະ ຖືວ່າບັນລຸທຳຂັ້ນຕົ້ນນະ ຂັ້ນຕົ້ນກໍຍັງຖືວ່າຈິດສະຫວ່າງໄສວ ຄວາມທຸກ ຊີວິດຕົກກັງວົນຄາຍໄປ ເກີດຄວາມລະອາຍບັດ ໂອ້ ເຮົານີ້ໄດ້ເງິນຈາກພໍ່ ເພິ່ນຈ້າງມາຟັງທຳ ມັນຊິຫຼາຍຄັກ ໃຫ້ຕົວເອງ ບອກຕົວເອງແລ້ວ ເຕືອນຕົວເອງ ວ້າຍ ອາຍຫຼາຍ ເງິນແຕ່ມື້ແລກ ມື້ສອງ ມື້ສາມ ເອົາໄປຄືນພໍ່ຊັ້ນແລ້ວ ພໍ່ກະຄິດວ່າ ລູກມາມື້ນີ້ກະມາເອົາລາງວັນຄືເກົ່ານະ ກະຕຽມໄວ້ລະ ຫຼາຍກວ່າເກົ່າ ລູກຍ່າງມາຮອດ ມາ ພໍ່ຕຽມໄວ້ແລ້ວ 5,000 ກະຫາປະນາ ລູກກໍເລີຍກາບນະ ສາມເທື່ອ ຂໍໂທດ ຂໍອະໄພ ຂໍໃຫ້ພໍ່ຍົກໂທດໃຫ້ ຕັ້ງແຕ່ມື້ແລກຮອດມື້ນີ້ນະ ດຽວນີ້ລູກເຂົ້າໃຈແລ້ວນະ ປ່ຽນຈິດປ່ຽນໃຈ ເງິນທີ່ລູກໄດ້ຈາກພໍ່ນັ້ນ ແຕ່ມື້ແລກເອົາມາຄືນເບິດນະ ເພາະວ່າທຳນັ້ນມີຄ່າຫຼາຍກວ່າຊັບສິນສະລິງຄານທີ່ພໍ່ໃຫ້ນັ້ນນະ ຫາແນວສິ່ງໃດປຽບບໍ່ໄດ້ແລ້ວ ພໍ່ກໍດີໃຈ ເກີດປີຕິຊາບຊານ ນັ້ນລະຄືໂດຍຫຍໍ້ ເລື່ອງໂດຍຫຍໍ້ ຄືລູກຂະໜາດເປັນລູກຊາຍຂອງອະນາຖະບິນດິກາເສດຖີ ກໍຍັງໄດ້ຈ້າງໄປ ຈົນບັນລຸທຳ ເໜືອສິ່ງອື່ນໃດ ແມ້ເປັນອັນມະຫາຈັກກະພັດ ຈອມຄອງແວ່ນແຄວ້ນນະ ມະຫາຈັກກະພັດຄືລາຊາເໜືອລາຊານະ ທ້າວສັກກະໃນສວງສະຫວັນນະ ກໍຍັງບໍ່ປະເສີດທໍ່ເປັນພະໂສດາບັນ ນາຍເຂມະການຄືບັນລຸໂສດາບັນນະ ເປັນໄດ້ອະລິຍະຊັບ ຊັບພາຍໃນ ຈົນປົນບໍ່ໄດ້ນະ ຖ້ວມບໍ່ເຖິງ ໄຟໄໝ້ບໍ່ເສຍ ວ່າຊັ້ນນະ ນີ້ເປັນສິ່ງທີ່ປະເສີດກວ່າຄວາມເປັນຈັກກະພັດ ປະເສີດກວ່າທ້າວສັກກະ ໃນຄອງສະຫວັນ ເລີຍຄືນເງິນໃຫ້ພໍ່ເບິດນະ ນັບຈາກນັ້ນກໍບໍ່ໄດ້ຈ້າງຍາກວ່າ ໄດ້ຍິນພະພຸດ ພະເຈົ້າສະແດງທຳກໍໄປ ຊວນໝູ່ໄປນຳໃນວັດ ບໍ່ແມ່ນໄປຜູ້ດຽວ ຊັບປະເສີດ ນີ້ລະເລື່ອງຂອງເລື່ອງໝູ່ເຮົາຄືກັນນະ ໄປໃສມາໃສກໍຊວນໝູ່ໄປນຳ ໝູ່ບໍ່ໄປກໍບໍ່ເປັນຫຍັງ ອັນຜູ້ຊວນໝູ່ໄປກໍຄືໄດ້ບໍລິວານ ໄປເອງທຳເອງກໍໄດ້ໂພຄະຊັບ ອັນບໍ່ຊວນໝູ່ເລີຍນະ ບໍ່ເຮັດນຳເລີຍກໍບໍ່ໄດ້ຫຍັງນະ ຈົນຢ່າງດຽວເພິ່ນວ່ານະ ເອີ້ນໝູ່ໄປໄດ້ບໍລິວານ ທຳເອງໄດ້ໂພຄະຊັບ ທັງຊວນທັງເອີ້ນໝູ່ກັນ ທັງບໍລິວານ ທັງໂພຄະຊັບ ນີ້ໂດຍຫຍໍ້ ແຕ່ວ່າມື້ນີ້ກໍບອກຂ່າວອີກ ມື້ແລງກໍຊິພາກັນໄປຕັ້ງໂຮງທານຄຳນ້ອຍນະ ອອກຈັ່ງໄປມື້ອື່ນກໍໄດ້ ວາງສິລາເລີກ ນີ້ຊວນນະ ໄປກໍໄດ້ ບໍ່ໄປກໍໄດ້ ຖືວ່າຊວນແລ້ວເດ້ນີ້ເນາະ ຢູ່ຄຳນ້ອຍ ບ່ອນຫຼວງພໍ່ໄປນັ້ນລະ ເອົາໄປຖວາຍດິນ 12 ໄຮ່ ມັນແມ່ນຄິດເປັນເງິນກໍເປັນລ້ານໄປລະ ຍາດໂຍມບໍລິຈາກເທົ່ານັ້ນເທົ່ານີ້ນຳ ກໍເສີມເຂົ້າຫັ້ນລະ ໄດ້ບຸນນຳກັນ ຜູ້ບໍ່ໄດ້ໄປກໍອະນຸໂມທະນາ ໄດ້ບຸນນຳກັນ ບາງເທື່ອຍາກເນາະ ແລ້ວກໍພະກໍຊ່ວງນີ້ນະ ເບິດນີ້ຫົນທາງໄປນະ ໄປບໍລິຈາກກໍຄືຕັ້ງໃຈໄວ້ ແນວເວົ້າໄວ້ແຕ່ດົນນັ້ນລະ ວ່າຄັນເບິດນີ້ຊິມາຊ່ອຍຈັກໝື່ນນີ້ດອກ ເພິ່ນວ່າເສົາຕົວລະໝື່ນນະ ແລ້ວກໍເລີຍບອກຜູ້ໃຫຍ່ລຳດວນ ເຮົາໄປເບີກມາລະນະ ຊິໄປໃຫ້ເພິ່ນມື້ອື່ນ ໝູ່ເຮົາກໍອະນຸໂມທະນາສາທຸນຳ ສາທຸນຳກໍໄດ້ດອກ ຜູ້ມີທຸລະ ຫຼືວ່າມີນັ້ນມີນີ້ກໍຊ່ອຍຕາມທີ່ສົມຄວນ ຊ່ອຍຊັບບໍ່ໄດ້ກໍຊ່ອຍກຳລັງໃຈ ຊ່ອຍກຳລັງໃຈບໍ່ໄດ້ ຊ່ອຍກຳລັງກາຍ ຊ່ອຍກຳລັງສະຕິປັນຍາ ຊ່ອຍດ້ວຍກາຍ ລາງຄົນຢູ່ໃກ້ ລາງຄົນກໍໄປຊ່ອຍເພິ່ນຂຸດຫຼຸມ ປູກເຫຼັກ ຈັ່ງຊີ້ລະ ຊ່ອຍໄດ້ຫຼາຍທາງນະ ບໍ່ຂັດແຂ້ງຂັດຂາ ຖືວ່າຊ່ອຍເບິດ ໃຫ້ເຂົ້າໃຫ້ນ້ຳ ທັງນີ້ກໍຖືວ່າໃຫ້ກຳລັງພະ ໄດ້ໄປສ້າງບຸນໝ່ອງຫັ້ນໝ່ອງນີ້ ແລ້ວທັງພຸ້ນ ວັນທີ 20 ເນາະ ວາງສິລາລຶກ ເຈົ້າຄະນະວັດມາເປັນປະທານ ກໍບໍ່ເກີນທ່ຽງ ອອກຕ່າງປະເທດອີກບັດ ອອກທາງສາລະວັນບັດ ທາງຫັ້ນໄປທາງແຂວງຈຳປາສັກ ທາງສາລະວັນ 20 ວ່າຊັ້ນເນາະ ບາດນີ້ 20 21 ບໍ່ເກີນ 22 ວ່າຊັ້ນ ໄປທາງພຸ້ນກໍໄປທ່ຽວຫຼາຍໝ່ອງຫຼາຍບ່ອນ ໄປພໍ້ບ້ານນາງວິສາຂາ ພໍ້ບ້ານອະນາຖະບິນທິກາເສດຖີ ປຸນນະເສດຖີ ສາມຄົນໄລ່ມາ ຊື່ລູກຂອງຕຳຫຼວດນັ້ນນະ ພາທ່ຽວໝ່ອງຫັ້ນໝ່ອງນີ້ກໍອົບອຸ່ນ ໄປວັດດ່ານສິນໄຊ ໄປວັດບຶງຫຼວງເນາະ ແມ່ນບໍ່? ວັດປ່າໜອງບຶງເນາະ ຂອງອາຈານຄຳແດງ ສ່ວນວັດດ່ານສິນໄຊນີ້ ອາຈານພອນໄຊ ໄປຢູ່ຫັ້ນກໍພໍໃຈຍິນດີໃນປ່າ ແລ້ວກໍເຈົ້າອາວາດ ຍາດໂຍມທຸກຄົນຕ້ອນຮັບດ້ວຍຄວາມອົບອຸ່ນ ວ່າຊິອົບອຸ່ນນີ້ ຕົ້ມນ້ຳໃຫ້ສົງນະ ມັນອົບອຸ່ນຕົວະເນາະ ຜ້າຫົ່ມກໍຫາມາໃຫ້ຕຸ້ມບັດເນາະ ອາຫານກໍມີແຕ່ຄັກໆ ເດັດໆ ນັ້ນນະ ຄັກເດ້ ມັນແຊບ ຫິວມາແຊບເບິດນະ ແລ້ວອົບອຸ່ນ ຕ້ອນຮັບດ້ວຍຄວາມອົບອຸ່ນ ຈັ່ງວ່າ ຄັນວ່າຕິດໃຈກໍແມ່ນ ພໍໃຈກໍແມ່ນເນາະ ພໍໃຈ ໃຈພໍ ດີໃຈ ໃຈດີນະ ນັ້ນລະ ດີພໍ ພໍດີຢູ່ຫັ້ນ ລົງໃຈໄປພິຈາລະນາທຳນະ ໂອ້ຍ ອີ່ຫຍັງກໍຢູ່ທີ່ໃຈນັ້ນ ໃຈປະສົງ ໃຈປະສົງແລ້ວ ເມືອງແກ້ວກະທັນຮອດ ການປ່ຽນໃໝ່ ໃຈປະສົງບັກພ້າວ ເມືອງລາວກະດັນຮອດ ໄປປະສົງ ມັນຊິປ່ຽນໄປຕາມນີ້ເດ້ເນາະ ໄປປະສົງບັກພ້າວ ເມືອງລາວກະດັນຮອດ ໄປປະສົງຍອດແກ້ວໃຫຍ່ຖ້ຳກະຄົ້ນຫາໄປຈັ່ງຊີ້ກໍໄດ້ເນາະ ໃຈປະສົງສ້າງກາງດົງກະວ່າທົ່ງ ໃຈປະສົງຂີ້ຄ້ານກາງບ້ານກະວ່າດົງ ໃຈບໍ່ໂສດາດ້ວຍ ເວົ້າແມ່ນກໍເປັນຜິດ ໃຈບໍ່ໂສດາດອງ ເວົ້າດີກໍເປັນຮ້າຍ ນີ້ມັນຊິລົງໄປລົງໃຈ ສຳຄັນຢູ່ທີ່ໃຈ ແຕ່ວ່າລາງຄົນວ່າ ໄດ້ຍ້ອນຕິດອີ່ຫຍັງກະ ຄືມັນພໍໃຈ ມັນສະບາຍໃຈ ມັນມ່ວນໃຈ ມັນກໍເລີຍໄປໄດ້ ຂາລາງເທື່ອກະພາໄປບໍ່ໄຫວກໍຫານໄປ ລູກສິດແລ່ນບໍ່ທັນນະ ຂາບໍ່ໄຫວກໍໄດ້ ກໍເລີຍຕົວໃຈນະສຳຄັນ ສ່ວນຂານີ້ຄັນມັນບໍ່ສຸດອີ່ຫຼີກໍບໍ່ມີບັນຫາ ນັ້ນລະ ຊ້ຳໄປໄດ້ວ່າຊັ້ນນະ ກັບຊ້ຳອັນເບິດໜີ້ເນາະ ໄປຄັກໆ ກໍເລີຍຕັ້ງວ່າສັດຈະກໍໄດ້ ສັດຈະຕໍ່ຕົວເອງນີ້ລະ ເອົາໄປໃສນີ້ ອັນນີ້ຢູ່ໝ່ອງໃດ ນອນໝ່ອງໃດກໍຕ້ອງທານນຳເຂົາເຈົ້າຢ່າງໜ້ອຍລ້ານ ວັນລະລ້ານ ກໍເກີນເປົ້າໝາຍແລ້ວເນາະ ໄປກໍມາດາມກັນ ລ້ານກວ່າເນາະ ພາກັນອອກ ຫຼວງພໍ່ກໍໄດ້ກັນເຕກໍ 1,500,000 ພຸ້ນນະ ລວມກັນກໍ 2,500,000 ກວ່າພຸ້ນລະເນາະ ນັ້ນແຫຼະ ຫຼືຊຸມໄປເອົາກັນເທດນຳເພິ່ນຫຼາຍກວ່າຫັ້ນກໍບໍ່ຈັກ ເພາະວ່າກັນເທດຜູ້ລະ 1,500,000 ນັ້ນນະ ຫຼວງພໍ່ໄດ້ມາກໍຄືນເພິ່ນເບິດ ວັດແລກສະແດງວ່າໃຫ້ 2 ລ້ານກວ່າເນາະ ວັດສອງນີ້ ປັດໄຈເບິດ ມັນບາດໃຈເບິດ ກໍເລີຍຢືມນຳອາຈານຈິດ ໄດ້ເວົ້າແລ້ວວ່າຊິທານວັດລະຢ່າງໜ້ອຍລ້ານ ເລີຍຢືມນຳອາຈານຈິດຈັກລ້ານເດີວ່າຊັ້ນນະ ລ້ານກີບ ຈົກໃຫ້ 10 ເກືອບ 20 ຮ້ອຍພຸ້ນລະ ກໍຕີໃສ່ລ້ານກວ່າພຸ້ນລະນະ ກໍໄດ້ ເພາະລ້ານໜຶ່ງຕົກປະມານ 15 16 ຮ້ອຍເນາະ ປະມານບໍ່ເກີນ 16 ຮ້ອຍນີ້ນະ ມີແຕ່ເງິນລ້ານເງິນແສນນີ້ໄປທັງຄົນ ນັ້ນລະ ສອງວັດກໍຖືວ່າວັດລະ ໝ່ອງວັດລະ 2 ລ້ານ ວັດລະລ້ານ ວັດຕໍ່ໄປນີ້ກໍອອກທາງສາລະວັນນະ ກໍເລີຍບອກລູກສິດທີ່ຜູ້ໃດໄປນຳກໍຕຽມເດີວ່າຊັ້ນນະ ຜູ້ລະລ້ານ ບໍ່ເຖິງລ້ານກໍເອົາຜູ້ລະເຄິ່ງລ້ານກໍໄດ້ ກໍໄດ້ໄປຕື່ມກັນທັງນັ້ນນະ ຫຼັງຈາກທານທັງຄຳນ້ອຍແລ້ວ ທັງນີ້ 10,000 ໄປເບີກເອົາເງິນກາງນີ້ລະ ເພາະເງິນສ່ວນຕົວນີ້ ຈັບຂາສັ່ນເບິ່ງກໍເຫຼືອແຕ່ແຂ້ວບໍ່ກີ່ເຫຼັ້ມນັ້ນລະ ເພາະວ່ານະ ໄປອາໄສວ່າໄປເທດແລ້ວກໍເອົາເງິນເທດລະທຳເນາະ ແລ້ວບໍ່ມີກໍຢືມລູກສິດ ຈັ່ງຫາໃຊ້ເຂົາເຈົ້າຕໍ່ທີຫຼັງນັ້ນນະ. ອາຈານຈິດພໍດີເພິ່ນກໍພົກໄປຫຼາຍລ້ານເຕີບນະ ຊ່ວງນີ້ຊິເບິດແລ້ວລະເບິ່ງຊົງ ກໍເລີຍຕຽມເງິນສ່ວນກາງໄປ ເພາະວ່າລູກສິດນັ້ນຊິສົ່ງມາໃຫ້ຢູ່ດອກວ່າຊັ້ນ ເພິ່ນວ່າ ລູກສິດທັງສີກະລັງເຮົານີ້ລະນະ ກະດີກະໂຮກະນະ 3 ເດືອນ ເພິ່ນດຽວນີ້ເພິ່ນຢູ່ຮົງກົງ ຮົງກົງໃຫຍ່ ດຽວໄວ້ຮົງກົງນ້ອຍຈັກ 3 ເດືອນນະ ຄະດີທະເລາະວິວາດນະ ແຕ່ວ່າເພິ່ນຊິສົ່ງເງິນມາຢູ່ ບໍ່ດົນດອກວ່າຊັ້ນ 3 ເດືອນໜຶ່ງ ແຜ່ວແຮງຢູ່ໃນວັດ 39 ປີ ບໍ່ເປັນຫຍັງວ່າຊັ້ນ. ນັ້ນລະ ຈອມຂະໝັງເວດ ກະເຂົາສົ່ງເງິນມາກະໃຊ້ໃຫ້ມັນເປັນບຸນ ທີ່ໃຫ້ເຂົາໄດ້ອອກຈາກພັນທະນາການນະ ເຂົາຊ່ອຍນັ້ນຊ່ອຍນີ້ມາກະທຳບຸນໄປເລື້ອຍ ຈາກໜັກເປັນເບົານະ ນະ ຄະດີໄວລຸ້ນເນາະ ທະເລາະວິວາດນະ ຄືໃຫ້ເປັນນັ້ນຫຍັງກໍຕົວຢ່າງ ບໍ່ໃຫ້ເຮັດອີກ ຜິດເປັນຄູ ຖືກກໍເປັນຄູ ຜິດກໍມັນຜິດແລ້ວ ບໍ່ໃຫ້ໃຈຮ້ອນ ໃຫ້ໃຈເຢັນລົງບາດ ຖືວ່າເປັນຄູເຮົາ ຖືກກະ ອັນໃດຖືກ ພາເຮົາສຸກສະຫງົບເຢັນ ເປັນຄູ ເຮົາຕ້ອງເຮັດຕາມຕົວນັ້ນ ບອກເຂົາໄປ 3 ເດືອນ ອົດເອົາ ຖືວ່າ 3 ເດືອນນີ້ເຂົາກະບໍ່ມີແນວສົ່ງໃຫ້ເຮົາ ທີແລກເຂົາຊິຊວນໄປພຸ້ນລະ ຊວນໄປທ່ຽວຮົງກົງ ເກືອບໄດ້ໄປຢູ່ຮົງກົງນ້ອຍນຳເຂົາເນາະ ພໍດີເຂົາໄປຢູ່ກ່ອນ ບຸນມາ ວາສະໜາຊ່ວຍ ທີ່ປ່ວຍກໍຫາຍ ທີ່ໜ່າຍກໍລັກ ນີ້ແຫຼະ ບຸນໄມ່ມາ ວາສະໜາໄມ່ຊ່ວຍ ທີ່ປ່ວຍກໍໜັກ ທີ່ລັກກໍຫາຍ ບາງຢ່າງເປັນຕາຖືກເຂົາຈັບຢູ່ເດ້ຫຼວງພໍ່ ບໍ່ຖືກນະ ຊາວນີ້ວ່າເນາະ ແຕ່ກ່ອນນີ້ບໍ່ເປັນຕາຖືກຈັບກໍຖືກນະ ບໍ່ເປັນຕາຖືກຈັບ ຖືກຈັ່ງໃດຕິ ຢາກໄດ້ເອົາຂອງໄປໃຫ້ເຂົາ ເຂົາກໍຈັບນະ ບາດໄປງວດນີ້ ແມ່ນໄປຂ້າມຕ່າງແຂວງຕ່າງໝ່ອງນະ ພະຖາມ ເອົ້າ ອາຈານຄືໄປໄດ້ ຫຼວງພໍ່ຄືໄປໄດ້ ບໍ່ໄດ້ຈັ່ງໃດວະ ລູກນ້ອງເປັນຕຳຫຼວດວ່າຊັ້ນນະ ຂຶງເດ້ເຂົາບໍ່ດີນະ ຍົກຫາງບໍ່ໄດ້ ຂີດສັດໃສ່ໝູ່ໂລດ ມີລູກນ້ອງເປັນຕຳຫຼວດ ແນ່ລະ ຊາວນີ້ໄປໄດ້ເນາະ ມີຫຍັງກໍຊິເວົ້າໃຫ້ຟັງ ນັ້ນລະ ເພິ່ນກໍໄດ້ແນວຕ້ອນຫຼາຍ ກາແຟນີ້ລະໄປລ້ຽງໝູ່ ອະນຸໂມທະນາ ເສືອເຫຼືອງບອກແລ້ວວ່າໃຫ້ຢຸດແດ່ ຢຸດແດ່ລະ ເສືອນ້ອຍບອກແລ້ວ ຂໍອະນຸໂມທະນາສາທຸການກັບພີ່ນ້ອງຍາດໂຍມທຸກຄົນ ທີ່ມີບຸນກຸສົນຈາກມື້ນັ້ນມາຮອດມື້ນີ້ນະ ກໍໃກ້ຊິສິ້ນປີ ເຮົາກໍບໍ່ຖິ້ມຄວາມດີ ຄວາມດີບໍ່ມີໃຜຢາກໄດ້ ທຳເອົາເອງນະ ຄວາມສວຍ ຄວາມລວຍໄມ່ຄົງທີ່ ຄວາມດີຄົງທົນ. ກ່ອນລົງກະຕາມເອດແດງເຮົາ ສວດມົນຂ້າມປີ ທຳຄວາມດີຂ້າມ ພ.ສ. 2 ມື້ 2 ເດືອນ 2 ປີ ເໝືອນເດີມ ເພາະວ່າເຮົາບໍ່ໄດ້ປະຕິບັດທຳທາງຄຳກ່າວ ເຮົາກະຂະຫຍັບມາວັດປ່າເຮົານີ້ນະ ມີເທດສະແດງທຳນະ ຢ່າລືມຕາມເອດທີໜຶ່ງ ຫາຍໃຈຍາວໆ ມີຫຍັງກະຊິຫາແນວມາຕ້ອນ ແຕ່ວ່າແນ່ນອນຄືກາແຟຫຼາຍ ຜູ້ໃດຢາກໄດ້ໄປເອົາຢູ່ສາລາ ເອົາເລີຍນະ ຂໍອຳນາດຄຸນພະສີລັດຕະນະໄຕ ຄຸ້ມຄອງທາດຂັນຂອງທ່ານທັງຫຼາຍ ທີ່ຢູ່ດີ ຂໍຢູ່ພຸ້ນຢູ່ພີ້ ທັງໃກ້ທັງໄກ ເມືອງໄທເມືອງລາວ ຫຼືທົ່ວໂລກພຸ້ນລະໄປ ຜູ້ລົບຜູ້ຂ້າກັນກໍໃຫ້ເຊົາ ໃຫ້ຮັກໃຫ້ແພງກັນຊະ ເພື່ອສ້າງສັນຕິ ສັນຕິພາບໃຫ້ເກີດຂຶ້ນໃນຫົວໃຈ ໃນຄວາມເປັນເພື່ອນທຸກເກີດແກ່ເຈັບຕາຍ ຮັກກັນເໝືອນພີ່ ດີກັນເໝືອນນ້ອງ ປອງດອງກັນເໝືອນຍາດ ເຮົາຊິໄດ້ມີອິດສະຫຼະພາບຢູ່ນຳກັນ ຄວາມຮັກນີ້ແກ້ບັນຫາໄດ້ທຸກຢ່າງ ຄວາມກຽດຊັງນີ້ແກ້ບັນຫາຫຍັງບໍ່ໄດ້ ຂໍຄວາມຮັກ ຄວາມເມດຕາເກີດຂຶ້ນແກ່ດວງໃຈ ທຸກຄົນ ຜູ້ນ້ອຍຜູ້ໃຫຍ່ ຂໍມີສຸຂະພາບກາຍທີ່ແຂງແຮງ ຈິດໃຈເບີກບານ ພົ້ນຈາກທຸກທັງປວງດ້ວຍກັນທຸກຄົນທຸກທ່ານເທີ້ນ.